มึงเอาได้อยู่แล้วมึงก็เอารู้มันก็ได้อยู่แล้วมึงจะได้ไปเนี่ยแม่งก็บ้างานสังหาพี่ดามีไว้ตู้เล็กชิวมันชิวมันไม่ได้หรอกตู้เล็กตู้เล็กจะเอาอะไรไปล่ะนะสนอะไรมั้ยเนาะไม่ได้หมดเลยครับพี่เนี่ยหวังพี่เนี่ยพี่เนี่ยครับพี่เนี่ยนายไม่ด้วยเหรอเส้นที่เราทำงานนี่ตัวเดียวแล้วนั่นสิเนี่ยนั่นสิอยู่มือมาชงมาจะไปนอนชงมาอีกว่าที่ประสานชงนะอยู่ที่ประสานปะไม่ใช่ละโอ้ยรู้ไหมรู้เฮ้ยโอ้ยงั้นยืนไม่ได้อาจารย์เดี๋ยวท่าไหนบ้างพี่จะมาชิมชิมดีมากกูมาดีมากเยอะแกเว้ยซ่าเลยนะแกเว้ยซ่าไปเยอะทีเว้ยเราเว้ยเราไปเปลี่ยนละไปเปลี่ยนละปะกูมาตะขานี่ได้เปล่าเนาะเดี๋ยวเจ๊ะเจ๊ะเอาละวะมาดูละบ่เปียดีเว้ยอ่ะปะกูมาตะรู้ตะขาญี่ดาจ้ะเนาะงาบวยแท้สั่นน่ะบ่ลงมันผิดอยู่เอ้อเอาดิมาเปียญองเลมิกูมาลาญี่จ้ะเปียเนาะมันเล็ด3บาเปียงป้ายแม็กก็อย่าลาซอหอกงป้ายแม็กก็ไม่ย่าดอกกูเนาะแกอูลูเยท้องเนกว่าเจ๊ะๆๆเฮ้ยเจ๊ะๆๆดิเดี๋ยวแม่อารมณ์แม่3ลับบ่เปียแม่ขอไปบ่าเด้เอ้ยแม่งั้นหญิงลีไปแม่เลยขอไปบ่าโอ้อารมณ์แม่ไปเนาะอารมณ์แม่4ลับบ่เปียไม่ได้ไม่ยาบ่อูครับมาเลยมาดิพร้อมเลยไปครับอ่ะอ่ะไฟลับบ่เปียดีบ่เนี่ยจี้อ่ะแกไปเนาะมาไปเลยอ่ะเชิญเลยไปดาบ่เปียไปได้ดาวน์โหลดมาเลยนะก่อนๆเป็ดซี่ดาบ่ไม่อ่ะอ่ะไฟลับบ่เปียลับไฟไม่ใช่โอ้ไฟลับบ่ะไฟลับบ่ะเปียกูจริงๆอ่ะแหละดูแล้วพี่จะโดนไอ้เนี่ยเนี่ยกูจริงๆเอาน้ำมากว่าเอามีเฮ้ยลับบ่ะมาซิลับบ่ะเปียก็เอาจุงโง่ไหนโอ้แบบเปลี่ยนแล้วแหละเอาม้วนแค่มีย่อเปลี่ยนละกันเนาะแล้วก็งบันเลยถุยลีเปลี่ยนเนี่ยงบันเนี่ยตะจ้อเปลี่ยนงบันเนี่ยเอาม้วนแค่เนี่ยเปลี่ยนแล้วเนี่ยช่วยอย่าได้ป่วยป่ะครับโอเคตั้งจีช่วยอ่ะเปลี่ยนแล้วพี่ป่ะดิโหดนะโอ้น้ำมันโอเคป่ะกูเองเชฟไปดาเจตุติมาครับเนาะอะกูจํานวนไปเลยแชร์ไปนะจํานวนโลกอมลิชิดากันมาเปียเออซี้ดาซี้ดาอะแมมลัดเซฟไปมาเปียกูก็ไปมาเซฟลัดบ่เปียเซฟเอาควายอ่ะแล้ว7มาเปียสิล่ะสิล่ะ
ဲတလိုင်းနဲ့တယ်နော်မပိုင်ဘူးလည်းမနဲ့ဆက်နဲ့ထပ်ခါမှာတော့မှပဲပြောတော့မှပဲပြောအောင်တော့ကွာအေးလက်ပါဗျာဟုတ်တယ်ဆရာလေးပြန်လာကြည့်ဦးတော့လာပြန်နော်ဘုန်းတော်ငါပိုင်ဟုတ်ကဲ့ပါကွေတော့လာဟုတ်တယ်ဟာပြန်လာတော့ကောင်းနိုင်လက်ပါဗျအစီရေပွဲတွေကတော့ကောင်းနေပြန်နော်အလုံးမမလက်နိုင်ပါဗျကိုဘလူကိုတက်ဝိုင်းတယ်ကိုကြီးဘလူကိုတက်ဝိုင်းတယ်ရောင်းတော့မယ်ဟိုပြောနိနိဟာနိုင်ပါလားနိုင်ပါလားနိုင်လက်ပါဗျလက်နိုင်ပါအောင်းထုမှာ1နိုင်ပါဗျာတမတ်ရနော်ဆရာကိုရထောက်ပြန်ဘာပြီးအစ်စ်မတ်1နိုင်ပါဗျာအလုံးမမတ်2နိုင်ပါဗျာโอเคป่ะอาซีวางบัวตะเกฉีกาวเนี่ยบัวตะบัวเปียเนาะเตลี่ก็แล่นฉีเลยไปป่ะเตลี่นี่ไปป่ะမနိုင်2ပါဗျာ။ရိုက်ပါ။လေး။ဟောင်းဝင်ပါ။ဟောင်းဝင်ပါ။2နိုင်ပါ။ပြပလာညီလေးဟုတ်ကဲ့ပါကိုကြီး။ပြေးလိုက်ပြီဟုတ်ကဲ့ပါကိုရေလေးအောင်ကျေးဇူးတင်ပါဗျာနော်။ကိုရေတချို့စာရဖတ်လို့မရလို့ကိုရေနားလည်ပေးပါနော်မှတ်3နိုင်ပါဗျာAmen.
မနိုင်ဖို့ပါဗျဝေးညောင်လေးမြင်ကွင်းမှာပါနော်ဟုတ်ရပါကွေကျေးဇူးတင်ပါရပါတယ်ဗျနော်ကျွန်တော်ပေးလေးလိုင်းရှင်လေးလုပ်ပြီးတာပါဒီပွဲကြီးကကျွန်တော်ပေးလေးကပဲလွတ်နာမလို့တခြားဝန်ဆောင်ရှင်များလည်းကြည့်ရှုလို့ရပါမယ်ကွာအမလက်ဖို့ပါဗျကျွန်တော်တို့ခက်ပြီးပါပြီနော်အစောလမ်းလွတ်နာပြီးပါပြီဝမ်ပို့ပါဗျအပိုင်းရဲ့စာပေတရတော့တော့ရှော့ကိုအမှတ်ရနေရဗျာနော်ဖိုးဝမ်မเอซีวะตายมันเลื้อยอยู่มันเลื้อยขอซะแล้วไปเลยนะเนาะไอ้เบลกินน่ะโหโอเคจีตาไปหน้ามาชี้ไปแล้วเนาะမဆစ်လဲပဲမှာဗျဘုရင်ညောင်လေးပြင်ကွင်းမှာဗျာနော်ဟုတ်ပါတယ်ဘုရင်ဒိုက်ဦးညောင်လေးပြင်မှာအားလုံးပဲအမဆစ်ဝမ်းမှာဗျာဟုတ်ကဲ့ပါဘုရင်အားပေးတော့ကျေးဇူးတင်ပါတယ်เซเว่นวะมาเปียอาซีရှိပါတယ်เนาะအခုလမ်းလွင်နေရတော့ရုပ်ရှင်ရုံးနဲ့កောင်းလေးပါအေးဝမ်းမာပြနိုင်ဝမ်းပါဗျပြန်တော့အမှတ်ကြီးစက်တိုက်ကိုလိုက်ကြတယ်ဗျာနော်နိုင်ဝမ်းပါကိုမစက်တမပါဗျာအဲအပင်းနေဟုတ်ကဲ့ပါကိုကြီးကျေးဇူးတင်ပါတယ်ဗျာနော်ဟုတ်ပါတယ်ဆရာလေးဆရာလေးကမမေးဘူးဗျာနော်လာဝမ်းမှာဗျဟုတ်မပါဘူးဗျနော်ဝမ်းအောင်အမှတ်တူပါဗျရန်လုံးကတော့အမှတ်တင်နောက်ကနေစတက်ကိုတက်နေဗျနော်ခေါင်းရှုပ်မဟုတ်ပါဘူးနော်ခေါင်းစားပဲပါရန်လုံးအပွင့်ထိုးပါငပန်းရှုပ်ပေးပါဗျဟုတ်ပါ喂အအဲ့ဒီ11ဟောပါဗျာဟုတ်တယ်နော်ပြန်တော့ဆက်ပစ်တရတော့ရှော့ကိုမှတ်ရနေကြ
န်နဝါရီကခေါင်းစားပြစကေးကြီးရလဲတကယ်ကိုတိကျလာတယ်ဗျာနော်ဟုတ်ကဲ့ပါကိုကြီးအပင်းနဲ့ကျေးဇူးတင်ပါတယ်နော madu 11 off ba bya ha sabe open ma no show mu pay ba wo chuno ma ti lo ba no sabe open ma bya madu 1 ma bya1 2 ပါဗျဒီနေ့မှာပန်းနေပွင့်နေလို့ဦးဇင်းဟုတ်ကဲ့ပါကွေပြောပြပါမယ်နော်တွဲ11ပါဗျဟုတ်ဆိုတဲ့အနေထားကိုအပိုင်ကတော့ရရှိသွားပြီဗျာနော်ဟုတ်ပါတယ်ညီလေး7မှတ်73မှတ်ပါနော် point 11ပါဗျမပိုင်ရင်တော့ထမင်းစားလက်မှတ်မဟုတ်ပါဘူးထမင်းမှာဝင်စားလို့ရနေကြ point 11ပါဟောမြန်အမိုင်ရအမိုင်15မှတ်15မှတ်17မှတ်နဲ့ဘာပဲနာရရှိရောဗျာနော်ဟောပါဆောင်းမိတယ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 ်ကျွန်တော်ပဲလို့အပေးတဲ့ဝိုင်းနာချင်းညီကူများဒီကောင်ကျမ်းမှကြပါသေးတယ်နော်ဒီဘွဲတော့အောင်မဲခလာတဲ့ညံသွားတဲ့ပြည်ပြည့်နေတဲ့ကြောပြန်ငပိုင်လို့တွေ့ရတာနော်ဒီမှာတော့ရုပ်ရှင်ဖြိုးပဲငါလိုက်ရမှာဟိုနောက်ဘွဲကောင်းလေးရှိစက်နေပြပါမယ်နော်အကျဉ်းဝိုင်းနာရှင်များငလာညနေခင်းမှာပြောင်းနောက်နေပဲလားဟုတ်ကဲ့ပါနေပဲဟုတ်ကဲ့ပါကွေအပေးတော့ကျေးဇူးတင်ပါတယ်နော်ရှင်းပွဲလည်းအားပေးသူတို့ကျွန်တော်တို့လည်းအားပေးလို့ရပြန်နော်ကျွန်တော်ရုပ်ဆိုးတဲ့ပြန်မဝင်လို့ရပါဘူးငါကကုန်ပါပြီကားကတော့ချင်းနေကျွန်တော်ကတော့ဒီနေ့ကားကတော့ချင်းနေကျွန်တော်တို့ဒီနေ့အရှုံးနေလည်းပဲရေးစားနေရဗျကောင်းကရှင်းမိုင်းတော်တော်များအရှုံးနေလည်းရေးစားနေရပြီဒီစီနော်ဆိုလို့ချင်းသိနေစားတော့ရှုံးသွားပြီတကယ်ပြောနေရဟာ
တော့တူတူတုံးပွဲဆက်ပွဲလေးရှိကျွန်တော်ဆက်လက်ပြေးပါမယ်နော်ဘယ်လိုမှတော့ပါဟုတ်ကိုဆိုးလာတယ်ကြာကိုရဲကျေးဇူးတင်ပါမယ်နော်ဆိုးတာကြီးပဲပြောလို့မရဘူးကြာကျွန်တော်ကောင်မလေးတော့ရှာပေးပါမယ်ကျေးပါဗျာနောက်ပွဲနောက်ပွဲကောင်းလေးရှိကျွန်တော်ဆက်လက်ပြေးပါမယ်နော်ဘယ်လဲအားပေးကြပါဒါတော့ပြင်လေးပါခြေသာပြင်လေးပါဗျာဒီလိုမျိုးနော်ကဲဘယ်တက်သွားပြန်နော်အဲကိုကြီး